መርሐባ ብኩም እት ቀበት ዐድ ወካርጅ ለህሌኩም ሓይሳም ሙተቅብላትና፣ እግል ዮም ድሉይ ለህላ አክባር እግል ንቀድም እግልኩም ቱ። ቀደሙ ደአም ሐብረ ብና፣ ወለሐብሬ ሐብሬ ዒድ ቱ። ሰረቅ ክላል ወርሕ ሸዋል ናይ ሰነት 1446 ሂጅርያ፣ ሰነት 2025 ዮም ምሴት ሰበት ተአከደ፣ ፈጅር ሰንበት ዐባይ 30 ማርስ ሰነት 2025 ዒድ አልፈጥር ክምሰልቱ ነሐብር። እብለ ፈጅር ሰንበት ዐባይ 30 ማርስ ወእትኒን 31 ማርስ ዒድ ረስሚ ክምሰልቱ ነሐብር። ዒድ ሙባረክ። መክተብ እፍታእ ወሽኡን እስላሚያ። ቀደምላ እት ተፋሲል ለአክባር ነአትደአም፣ ለዐባይ አርእስ አክባር እግል ንቀድም እግልኩም ቱ። ውዛረት ሐርስ ዲብ ምዴርያት እቅሊም ግብለት እግለ ሸቁ አንፋሩ ዲብ አግቡይ ጽብጠት ወእዳረት ተእሂል መንደፈራ ትነዘመ። እት ራሞንደ ምዴርየት ምግብ ደንካልያ ገብእ ለሀለ ወራታት ብንየት ከዛን ሰኒ ገይስ ክምሰል ተሐበረ። ፈርዕ መሕበር ምስኩናም ሐርብ እቅሊም ግብለት እት ሰገነይቲ ምስል አንፋሩ ሀድጋ። ርኢስ ሩስያ ቭላድሚር ፑቲን ህንድ ዝያረት እግል ሊዴ ክምሰልቱ ሕቡር ህላ። እት ፊሊፒንስ ሀለዮት ዐስከርየት አምሪካ ለልትቃወም አሴራር ሰላም ክምሰል ገብአ ዔማታት አክባር ሸርሐየ። ኢራን ወሰለስ ምን ድወል አውሮጳ ዲብ ቀድየት በርናምጅ ነወዊ ኢራን ህድግ ወደየ። ምን አርእስ አክባር ተፋሲል አክባር እግል ንእቴ ቱ። ውዛረት ሐርስ ዲብ ምዴርያት አቅሊም ግብለት እግለ ሸቁ ሐዳይስ ወገዳይም አንፋሩ ዲብ አግቡይ ጽብጠት እዳረት ሕሳብ ወወሳይቅ ወዐፍሽ ለረከዘ ተእሂል ምን ዮም 24 እስክ 28 ማርስ ዲብ መንደፈራ ነዘመት። እት ዐዳድለ መድሐራት ዲብ ውዛረት ሐርስ መስኡል ፈርዕ ክዳማት በርከት እተይ አሰይድ ዮሴፍ ተወልዴ እተ ቀደመያ ከሊመት፣ ለእብ ፍዕል ወነዘር ለተላ ልትሀየብ ለሀለ ተእሂል፣ በቃዐት ለቡ አግቡይ ሽቅል እንደ ተበዐው፣ ክዳማት ሳፊ ወሻፍግ ክዳማት እግል ልትአከድ ለሰደ ክምሰልቱ ሸርሐ። እት እዳረት አቅሊም ግብለት ሙዲር ዓም ቅስም ሐርስ ወእርድ አሰይድ የማነ አባይ እብ ጀህቱ፣ እተይ እግል ልትደቀብ እንደ ትበህላ ለልዳሌ ደርእ ወጂብ፣ ድድ ባልዒን አላት ሐርስ ወሽፍር ዲብ ወቅቱ እት ሐረስቶት እግል ልብጻሕ ለደርሰው እተ ልትየመሞ እተ አካን ለልትሀየቦም ሽቅል እብ ቀልብ ናስሕ እግል ለአግዱ አትፋቀደ። ለደርሰው እብ ጀህቶም ለከስበው አምር ዲብ አግቡይ ሽቅሎም ለዐለ ነዋቅስ እግል ለአስኔ ለሰዴ ክምሰልቱ እንደ ሸርሐው፣ መጋድዕ መክዘን ዐፍሽ ሐል እግል ልትባሰር እግሉ አትፋቀደው። እት ደንጎባ፣ ዲብ ውዛረት ሐርስ መስኡል እዳረት ወማልየት አሰይድ ኤፍሬም ክፍሉ፣ ኦሮት ምን ዐባይ አህዳፍ ውዛረት ሐርስ እተይ እብ ቅያስ ወንዕየት ዐበዮት ክምሰልቱ እንደ ሐበረ፣ እሊ እግል ልትዐወት ናይ ተውዜዕ ወሕፍዘት ክዳማት ዐቦት እተይ ሐርስ እግል ለህሌ ክምሰል ለአትሐዜ ወእግል ፈዓልየቱ እግል ልትከደም ትላከ። እት ራሞደ ምዴርየት ምግብ ደንካልያ ገብእ ለሀለ ወራታት ብንየት ከዛን ንኡሽ ሰኒ ገይስ ክምሰል ሀላ ወለሽቅል ታብዕ ለሀላ መሀንድስ መርሀዊ ይስሐቅ እብ ሰበት እሊ ሐብሬ ሀይብ ሀላ። እሊ እብ መዓወነት ሸዐብ ወዴሽ ሸዕቢ ልሸቀል ለሀለ ከዛን ወራት ብናለ ከዛን 40 ምእታይት ባጥሐት ክምሰል ህሌት እንደ ሐበረ መሀንድስ መርሀዊ፣ ዲበ መጽእ ወርሕ ጁላይ ክም ተመ 280 አልፍ መትር ሙክዓብ ማይ እግል ልጽበጥ መስኢት ክምሰል ሀላ አብርሀ። መመቅርሐ ሽቅል እዳረት ለምዴርየት አሰይድ አደም ዐብዳለ እብ ጀህቱ፣ ለከዛን እግል ደገጊት ክሜራ፣ ዱድ፣ ዐሱበይ፣ ሐሪኮማ ወራሞዳ ክድመት እግል ለሀብ ክምሰልቱ ሻርሕ ሀላ። ናይ ዶል መስኡል ሐርስ ወእርድ እቅሊም ግብለት በሐር ቀያሕ መሀንድስ ዑመር መሐሙድ እብ ጀህቱ፣ ለከዛን ልሸቄ እቱ ለህለ በክት፣ ባካት በህለት ወራታት ሐርስ እብ ቅያስ ሑድ ለገብእ እቱ ሰበት ቱ፣ ዲብ አፊሖቱ ዶር ክምሰል ለህለ እግሉ አፍሀማ። ፈርዕ መሕበር ምስኩናም ሐርብ ምሔርበት አቅሊም ግብለት ዲብ ምዴርየት ሰገይንቲ ምስለ ነብሮ አንፋሩ ዲብ መትነፋዕ እብ መሕበር ልትረከብ አብካት ወምስኩናም ለሳድፎም ተሐድያት ሀድገቡ። ዲብ ዮም 26 ማርስ እት መዲነት ሰገነይቲ ዲበ ገብአ እጅትማዕ፣ መስኡለ ፈርዕ አሰይድ ወልደዝጊ ቴድሮስ፣ ምሔርበት ምስኩናም ርሖም እንደ ቀድረው መፍርየት እግል ልግብኦ ለሰዴ ለትፈናተ አብካት ክሉቅ ክም ሀለ እንደ ሐበረ፣ ናይ ተእሂል በክትመ እት ክሉ ልትሀየብ ክምሰል ሀለ ሻርሐ። ናይ እቅትሳድ ወእጅትማዕየት መሕገዝ ምስኩናም እንደ ፈረግከ ሐል ባሳር ምን አግደ አህዳፍ መሕበር ክምሰልቱ ለሐበረ አሰይድ ወልደዝጊ፣ እብ ፍንቲት እግል አዋልድ አንሳት አንፋር መሕበር ለሳድፍ ወድ ምንክብ እባ ትደረሰ ገበይ ሐል እግል ልርከብ ልትከደም ክም ሀለ አብርሀ። እት ደንጎበ አሰይድ ወልደዝጊ፣ ዲበ አቅሊም ክምሰል መሰል ሰኔት ለልሸርሖ ዲብ ትጃረት ሐርስ ወሰናዐት ለሸቁ ምስኩናም ዕዉታም ክም ህለው እንደ ሐበረ፣ ብዕዳምመ አሰሮም እግል ልትለው አትፋቀደ። መሻርከት እብ ጀህቶም፣ እብ መሕበር ለልትረከብ አብካት ዲብ መንፈዓቶም እግል ለአውዑሉ፣ ምን ቀደሞም ፈሀም ወምክር ክምሰል ረክቦ እግል ልግብኦ ተሐሰበው። እብ ጀህት ብዕደት፣ ዲብ እዳረት ደዋይሕ ብርኪቶ ግራህ 32 ዓይላት ሹሀዳ ግድዓት እብ ኬዋ ተሐረሰ እግለን። እት ምዴርየት ገሉጅ ዲብ 16 እዳረት ደዋይሕ እግለ ሸቁ ጄምዐት ደራይብ አርድ ወንዋይ ዲብ ወራታቶም ለሰድዮም ተእሂል ተሀየበው። ሀደፍ ለተእሂል ዲብ ጀምዕ ደራይብ ለሸቁ ሸቃለ፣ እት ዐመልየት ጀምዕ ደራይብ እግል ልተብዖ ለወጅብ መምርሕ ወአግቡይ እንደ ሰብቀ፣ ፍገሪት ለቡ ሽቅል እግል ልሰርግሎ ክምሰልቱ መስኡል ውሕደት እዳራት ወማልየት አሰይድ ሳሙኤል ገብረገርጊሽ አፍሀመ። መስኡል ውሕደት ዐማር እቅትሳድ አሰይድ እድሪስ መሐመድ እብ ጀህቱ፣ ምዴርየት ገሉጅ እብ ሐቅ መትነፋዕ አርድ ለልትዐመር አርድ ሐርስ ፋይሕ ለባ ወንዋይ ብዙሕ ለሀለ እተ ዲብ እንተ፣ እብ ሰበብ ዲብ ጀምዕ ደራይብ ለልትርኤ መጋድዕ ውሕዳን ፈሀም ናይ ዴፍዐት ደራይብ ቅያስ ምን ወክድ ዲብ ወክድ ለልትጀማዕ ደራይብ ክምሰለ ልትሐዘ ሰበት ኢጸንሐ፣ ለተእሂል እትሊ ጋር እሊ ዶር ዐቢ ክም ለህለ እግሉ ሸርሐ። ለደርሰው እብ ጀህቶም፣ ዴፍዐት ደራይብ ምና ለኢልትሐዜ ዕዳይ እግል ልድሐኖ፣ መስኡሊን እዳረት ደዋይሕ ዲብ ድዋሮም ለገብእ ወራታት ሐርስ ብዝሐ ንዋይ ወሸዐብ ሐብረ ሳፍየት እግል ለህቦ አትፋቀደ። እት ምዴርየት ማይ ዓይኒ ለትፈናተ ሕማማት ለትከሬዕ ፍድኢት ንዋይ ተሀየበት። እትሊ መደት ሳምን ለአተላለ በርናምጅ፣ እብ ዓመት ሐድ 17,000 ዐጣል ወአባግዕ ክምሰል ትፈደአ፣ መስኡል ውሕደት ዓፍየት ንዋይ አሰይድ ወልደአብ አሰፋው ሐበረ። እት ዐጣል ወአባግዕ ለልትርኤ ሕማማት ስራይ ወፍድኢት ሐቆ ኢረክበ፣ ዲብ ንዋይ መሻክል ትሉድ ክምሰል ሰብብ እንደ ሐበረ፣ ሐረስቶት እብ ፍንቲት ዲብ ርዕዮ ለሸቁ ሰብ ንዋይ፣ በራምጅ ፍድኢት እንደ ታብዐው፣ ንዋዮም እብ ዋጅብ እግል ልፈድኡ አትፋቀደ። ሰብ ንዋይ እብ ጀህቶም፣ ክል ሰነት እበ ገብእ በርናምጅ ፍድኢት ንዋይ ዓፍየቱ እንደ ተአከደት፣ ዲብ ሓለት ሰኔት ክምሰል ሀለ እንደ ሐበረው፣ ዲበ መጽእ ወክድ ለትገብእ ፊራሩ ፍድኢት እግል ትትዐወት ምኖም ለልጠለብ ክምሰል ወዱ አከደው። መጥበዐት ሕድሪ ምስል መሕበር ተዓውን ምናድሊን ቅስም ሽኡን እጅትማዒ ጀብሀት ሸዕብየት እንደ ተዓወነ ለአዳለዩ ዘይተነግረ ገድሊ ለርእሱ 557 ገጽ ለቡ ክታብ ዲብ ዮም 28 ማርስ ዲብ አስመረ ሲኔማ ትሮማ ደሐረ። እተ ዐደት መሕበር ተዓውን ምናድሊን እንደ ወከለ ከሊመት ለአስመዐ አሰይድ የማነ ዳዊት፣ ለክም ፍክረት ለትበገሰ 10 ሰነት ለአደወረ ክታብ፣ ሩእየት ጀብሀት ሸዕብየት ወግድለ ስላሕ ዲብ ዐውቴ ለአብጽሐ አግቡይ ተንዚም ለለርኤ ጽበጥ እፋይሕ ክምሰል ብእቱ ሸርሐ። ምን መጥበዐት ሕድሪ አሰይድ እፍሬም ሀብተጼን እብ ጀህቱ፣ ዲብ ሰነት 2013 ዲብ ዝክረት 25 ሰነት መደውሻሽ ናደው እዝ ወተሕሪር መዲነት አፍዐበት እብ መቅደረት ሕድት ለአንበታ ጠብዐት ቅሰስ ተጃርብ ንዳል፣ እትሊ ወክድ እሊ 11 ጥብዐት ክምሰል ባጽሐ ሐበረ። ዲብ ውዛረት አዕላም ሙዲር ዓም ቅስም ጀሪደት አሰይድ ሰለሙን በርሄ፣ ለተሐለፈት መናበረት ግድላ ወምነ ትረከበ ተጃርብ እንደ ተወሰከ፣ ዲብ አጅያል እግል ልትዐዴ መባደረት ሰኔት እግለ ነስአው ዲብ ዐድ ወካርጅ ለህለው አንፋር መሕበር ናይ ተዓውን ምናድሊን አሰናይኩም ሐቆለ ቤለ፣ ለክታብ እቱ ለህለ ጽባጥ ለኢትፈተሸ ክፋላይ ግድላነ ክምቱ እንደ ሐበረ፣ ዶር ለቀደመው ሐመዳ፣ እት ደንጎበ ህዬ ዶር ፍንቱይ ለቀደመው ሸሃደት ሐምዴ ተህየበ። ሓይሳም ሙተቅብለትና አክባር ቀበት ዐድ ዲብ እሊ ትሙማም ህሌነ፣ አዜ ለእቱ ንትዐዴ አክባር ካርጅ ቱ። ርኢስ ሩስያ ቭላድሚር ፑቲን ዲብ መጽእ ወክድ ቅሩብ ዲብ ህንድ ዝያረት እግል ሊዴ ክምሰልቱ ወዚር ካርጅየት ሰርጌ ላቭሮቭ ሐበረ። ሀደፍለ ዝያረት ዕላቀት ክልኤ ለደውለት እግል ትደቀብ ዲበ ገብእ እትፋቅያት እግል ልፈርሞ በርናምጅ ክምሰል ሀለ ሸርሐ። ርኢስ ቭላድሚር ፑቲን ወርኢስ ውዘረእ ህንድ ናሬንድራ ሞዲ ዲብ ክፍለት ሰነት 2024 ዲብ ሞስኮ እንደ አመሐበረው ክምሰል ሀድገው ለልትአመር ዲብ ገብእ፣ ርኢስ ፑቲን ሐቆ ወርሕ ዲሰምበር ሰነት 2021 ዲብ ህንድ ዝያረት ክምሰል ኢወዳ ተቃሪር ለአፍህም። እብለ ህዬ እላ ዝያረት እለ አህምየታ ዐባይ ክምሰልታ ልትሐበር። ናይ ክል ሰነት መትበዳል ተጃረት ሩስያ ወህንድ እትሊ ወክድ እሊ ዝያድ 75 ቢልዮን ዶላር ባጽሐት ክምሰል ህሌት ተቃሪር ዲብ ለሐብር፣ ለዕልብ ዲብ ሰነት 2030 ዲብ ዝያድ 100 ቢልዮን ዶላር እግል ልትወሰክ ክምሰል ቀድር ልትሀደግ። ህንድ እብ ደረጀት ዐለም ለትወቀለ ቅያስ ፕትሮል ወጋዝ ጣቢዐት ለትትዛበ ደውለት ክምሰልታ ህዬ ልትሸረሕ። ርኢስ ሩስያ ቭላድሚር ፑቲን ዲባ መጽኦ ወክድ ቅሩብ ዲብ ህንድ፣ ሳምሑና፣ ሹ ንትዓደ ዲቡ። ኢራን ወሰለስ ምን ድወል አውሮጳ በህለት ፈረንሳ፣ ብሪጣንያ ወጀርመን ዲብ ቀድየት በርናምጅ ነወዊ ኢራን ህድግ ወደያ። ለዲብ ዮም 28 ማርስ ዲብ መዲነት ጀኔቫ ስዊስራ ለገብአ ናይ ወካይል ህድግ ሰኒ ክምሰል ዐለ ውዛረት ካርጅየት ኢራን ሐበረት። ምናተ ዲበ ህድግ እብ ሰበት ለትባጽሐ እትፋቅያት ለትሸርሐ ሐብር አለቡ። እምበል ህንመ አርበዕ ለደውላት እተ ሐልፋ ወርሕ ፌብርዋሪ ዲብ መዲነት ጀኔቫ ህድግ ክምሰል ወደያ ልትዘከር። መሳልሐ ለተምትም ህድግ ክምሰል ኢተአተ ዲቡ ለትሐብር ኢራን፣ እብ ቀድየት በርናምጅ ነወዊ ምን አምሪካ ለትቀደም እተ ህለ ጨቅጥ ክምሰል ትትቃወሙ ትሸርሐ። እባ ቀድየት ዲብ ሰነት 2015 ለትባጽሐት እትፋቅየት ዲብ ፍዕል ክምሰል ኢወዕለት ዲብ ልትአመር፣ አምሪካ እግደ ወድ ምንክብ ጋብአት ክምሰል ህሌት ተሐመ ጻንሐት ተ። ሓይሳም ሙተቀብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት ሐርስ ዲብ ምዴርየት አቅሊም ግብለት እግለ ሸቁ አንፋራ ዲብ አግባይ ጽብጠት ወእዳረት ተእሂል ዲብ መንደፈራ ነዘመት። እት ራሞንደ ምዴርየት ምግብ ደንካልያ ገብእ ለህለ ወራታት ብንየት ከዛን ሰኒ ገይስ ክምሰል ሀለ ተሐበረ። ፈርዕ መሕበር ምስኩናም ሐርብ አቅሊም ግብለት እት ሰገነይቲ ምስል አንፋሩ ሀድጋ። ርኢስ ሩስያ ቭላድሚር ፑቲን ዲብ ህንድ ዝያረት እግል ሊዴ ክምሰልቱ ሐበረ። እት ፊሊፒንስ ሀለዮት ዐስከርየት አምሪካ ለልትቃወም አሲራር ሰላም ክምሰል ገብአ ዒማታት አክባር ሸርሐየ። ወዲብ አክር ኢራን ወሰለስ ምን ድወል አውሮጳ ዲብ ቀድየት በርናምጅ ነወዊ ኢራን ህድግ ወደየ። መታብዐትኩም ዲብ ነሐምድ ለእግል ዮም እዱልያሙ ለዐልነ አክባር ዲብ እሊ ታም ሀላ ወደሐን መየው።